ସକାଳୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ଆଜ୍ ଆମେ ଯିତା ବାଉଳା ରଥ ରାଇରଙ୍ଗପୁର। ଏଗା ଅଡେ, ଆର୍ ଏଗା, ଆର୍ ଆଗଲା ବସିଛନ୍ ଏଗା। ଏଗା ଯେତେ ବି ତାଙ୍କ ସବୁ ଆମର ଆଜ୍ ସମସ୍ତେ ନି ଯିତାଇ ପୁରା ବୁଲତେ, ହଠାତ୍ ବାହାରିଛି ପୁରା। ସରି, ଡ୍ୟାମଟା ହାଇବାଟେ ରହିଲା। କାଇଁ ଡ୍ୟାମଟା? ହେଁ? ଦେଖା ବି ନାଇଁ ଜିତେ। ନା ପହଞ୍ଚି ଗଲି ରାଇରଙ୍ଗପୁରେ। ଏଇଠି ଘୁରତା ଗୁଟି। ଆର୍ ପୁରା ଆମେ ଆଜି ସକାଳୁ ନି ବାହାରିଛି। ସକାଳୁ ବାହାରି କରି ଖାଲି ଏଇଟା ସେଇଟା ହେଲି, ତାପରେ ପଳେଇ ଆସିଲି ବସ୍ ଷ୍ଟାଣ୍ଡ ଡାଇରେକ୍ଟ। ଆର୍ କି କି କରବା, ଆର୍ କେନ୍ତି ଘୁରବା, ମୁଇଁ ତୁମକୁ ସବୁ ଦେଖେଇଦେମି। ବର୍ଷା ପଡୁତା, ଖାଲି ବର୍ଷା ଭିଜି ଭିଜି ନିତେ। ଏଇବାଟେ ଯିତା ନା ଘୁରବାକୁ ଟିକେ ଗୋଟେ। ତାପରେ ଆଉଥରେ ଆସିକରି ଏଠି ଯିବା। ଯେଣେ ରଥ ଟାଣ ହବ, ଓ ବାଟେ ଯିତା ଏଇନା। ଆଜି କେତେ ଭିଡ଼ ହବ କାକା? ସେମିତି। ହେଁ? ସେମିତି ହବ। ବର୍ଷା ନାଇଁ ପଡ଼ଲେ ଯେ ବେଶୀ ନି ଭିଡ଼ ହବ ଗୁଟେ। ମୀନା ବଜାରରେ ଯେ ଭିଡ଼ ନି, ନାଇଁ ବର୍ଷା ପଡ଼ଲେ ବି। ବନ୍ଦ। ଏଟା କି? ଏଟା ତୋର ଝିଅ, ଝିଅ ମା। ଏଇଠୁ ଷ୍ଟାର୍ଟ ହେଇଥିଲା ନା? ଏଇଠୁ? ହେଁ? ଏଇଠୁ ଷ୍ଟାର୍ଟ হয়েছে? এটা কি আজকে কি ফুলমালা সজাইবেন নি আজকে আর? ଏଠୁ ଷ୍ଟାର୍ଟିଂ ରେ। ମୋବାଇଲଟା ରିଚାର୍ଜ ସରିଯାଇଛି ତ ରିଚାର୍ଜ କରତେ ଯାତା ହୁଁ, ଏମିତି କହିବା। ସକାଳୁ ପଳେଇ ଆସିଥିଲି, କେଉଁ ନାସ୍ତା ନାଇଁ କରିଥିଲି, ତ ଏଠି ବସିକି ସମସ୍ତେ ନାସ୍ତା କରତେ ଏଠି। ପିବେ ଭାଇ। ନା ଖାଇସାରିଲି, ଖାଇସାରି କରି ଆଥରେ ରଥଟାକେ ଦେଖତେ ଯିତେ, ଓ ବାଟେ ଅଛି ମାଉସୀ ବାଳିଆ। ଓ ବାଟେ ଯିବା, ହେଇଠେ ଆଉ ପାଖକେ ଅଟକେ ପୁରା। ଭିଜି ଯିବେ ଏଇ ବର୍ଷା। ଓହୋ। ଆଜ୍ ପୁରା ଭିଡ଼ ହବ, ଚଲବାର ଜାଗା ନାଇଁ ହବ ଆଜ୍। ଆଉ ଏବାଟୁ ଷ୍ଟାର୍ଟିଂ ହୁଏ, ତାପରେ ଉଠେ ନିକେ ରଖନ୍ ମାଉସୀ ବାଳିଆ। ତ ଆଜ୍ ବାଟୁ ଆଥରେ ନେକି ଏବାଟେ ଟାଣମିନ୍, ଜାଣନି ଆଜ୍। ହେଁ? ସେଠୁ ଆଣମେ ଏଡେ। ଓ ବାଟୁ ଆଜ୍ ଆଣମି ତେଟେ। କେତ୍ତା ବେଳେ ଷ୍ଟାର୍ଟ? 2ଟା ବେଳେ ନେକି ଷ୍ଟାର୍ଟ ହବ। ଇନା କେତ୍ତା ବାଜିତା ହେ? 10ଟା 12। ପୁରା ସକାଳୁ ଆସିଛି ଆଜ୍ ଦେଖବାର୍ ନାଗି। ରଥଟା ରଖା ହେଇଛେ, ଅଠୁ ପାର ହେଇ ଆସିଲି। ଆଜ୍ ବହୁତ ବଡ଼ ମୋର ନାଇଁ କହିବାର କଥା ନାଇଁ, ଏଟା ଭଲ ନାଇଁ। ହେଲେ ବି ମୁଇଁ ତୁମରକେ ଦେଖେଇ ଦେବା, ଏଟେ ଫୁଲ ଗଛକା ଏଟେ ନାଗା ହୁଏ। ଆରେ ଆଗେଇ ତାନ୍ତେ ସାରା ବେଳେ ନି ମୁଁ ପଛା ରହି ଯିତାଁ। ରୁଆ ଯେ। ବର୍ଷା ପଡ଼ତେ ନିକ କେନ୍ତୁ ନାଗତେ। ନା, ମୀନା ବଜାର ଯିତା ଗୋଟେ କୋଉଠି ବୁଲତେ। ବର୍ଷା ପଡ଼ତେ ପୁରା ଡ୍ରେସ୍ ଫ୍ରେସ୍ ସବୁ ଭିଜି ଗଲାନି। ଏଇ ଯୋଉ ମୋର କେନ୍ତୁ ନାଗତେ ପୁରା ଥଣ୍ଡା ଥଣ୍ଡା। ପୁରା ମୀନା ବଜାର ଯେ ଏଟା ପୁରା ରାସ୍ତାଟା ସଜା ହେଇଛେ ଏନ୍ତୁ ଲାଇଟ୍। ଭାଇ, ଫାଷ୍ଟ ଥର ଆସିଛ ରାଇରଙ୍ଗପୁର ରଥ ବୁଲତେ? ହଁ, ଫାଷ୍ଟ ଏଟା। ମାନେ ମୁଇଁ ରହିଯାଇଥିଲି ଯେ ଉଠେ। ସର୍କସ, ସର୍କସ, ସର୍କସ। मेला दिलों का आता है एक बार, आके चला जाता है। ଆର୍ କୋଉଠି ପହଞ୍ଚିଲି? ଏଇଟା ଯେ ମୀନା ବଜାର, ଏଇଟା ଯେ ଲାଷ୍ଟ। ଏଇଟା। ହେଁ? ହଁ, ସେଇଟା। ପହଞ୍ଚିଗଲି ମୀନା ବଜାର। ନାଣ୍ଡୁ। ମୀନା ବଜାର। ନାଣ୍ଡୁର ବର୍ତ୍ତମାନ ବାହାରି ଯାଇଛି ଚୁଟି। ନାଣ୍ଡୁ ମୁଣ୍ଡର ଚୁଟି ବାହାରିଲେ କେନ୍ତି ନାଗେ ତୁମି କହିଦିଅ ଆମକେ। ଆ ମା, ବାଜତା ବଡ଼ ଜୋର। ପହଞ୍ଚିଗଲି ନା ମୀନା ବଜାର। ତୁମାରକେ ଗୋଟେ ଘୁରେଇ ଦା ମୀନା ବଜାରଟା, ଆର୍ ମୁଇଁ ବି ଘୁରିନୁ। କେଭୁ ମୀନା ବଜାର ମୁଇଁ ନାଇଁ ଦେଖିଥିନୁ, ଆଜ୍ ଦେଖତା ଆର୍ ତୁମାରକେ ବି ଘୁରେଇ ଦିତା। ଓ ପରା ବେ ଆସଲେ ଏଠେ। ମୋକେ ଥଣ୍ଡା ନା ଏତେ। ଯେ ସକାଳ ଟାଇମଟା ଏଟା, ଭିଡ଼ ନାଇଁ ସେ। 11ଟା ହେଇଥିଲା ରେ। ଆର ଚଷମା। ଚଷମା କିଣ? କିଣିବ? ହଁ। ଏଇନା ନାଇଁ କିଣୁ। ସାଟିସ୍ଫାଇଂ। ନା। ନେଇ ଯାଅ ରଞ୍ଜିତ ଭାଇ। ଆସବା ନି କି ଏଟକେ? ହେଁ? ଆଚ୍ଛା, ତୁମର କେ ଦେମେ ଆରେ। ଚଲା ନା କି? ମୋଠି କମ୍ ଅଛି, ମୋଠି 300 ନା 400 ଅଛି। କି? ମାଛ ଗୋଡ଼ ବଥା କଲା। ଆହୁରି କେତେ ଚଲବା? ଆହୁରି ଏଟାଠୁ କଷ୍ଟ। ଓଇ ତ, ଓଇଟା ତ କହିଥାଉ ମୁଇଁ ବି। ଏଠୁ ଚଲି ଚଲି ଯିତ ଆହୁରି। ଏଇଟା। झूला में बैठेंगे क्या? ଟାଟୁ ଚଲେଇଛେ ଗୋଟା। ଜଣେ ଟାଟୁ କରବ ନାଇଁ କି, ଯେ ଗୋଟା କିଚନି 200 150 କହିଥାଏ, ଏତକୁଟା ଇଞ୍ଚେ 200 150 କହିଥାଏ, ତ୍ରିଶୂଲ କରବ ବୋଲେ, ହେଁ? ଇଞ୍ଚ ବେ, ଇଞ୍ଚ, ଏତକୁ 200 ଟଙ୍କା। ଇଏ କରବ ମୋ କାକାଟା। କରବ ନା କି କହିଲା ତ। ତମ କାକା ମାନିନେଲା କରତେ, ଏନା କରବ ଏଠେ ତ୍ରିଶୂଲ ବାଲା। ଓଟା କରବ। ଭଲ ଲାଗତା ଯେ ପଇସାଟା ଯେ। କାକା, ରେଡି ତ? ବାପି ଭାଇ। କାକା। ବାପି ଭାଇ, ତୋର ହାତଟା ନା କାକା, ଦେଖ, ଶୁଣ। चुट्टी बाल रखना पड़ेगा। हाँ। थोड़ा पानी डाल दो ना। काका, रेडी ତ? नहीं, अभी रेडी नहीं है, अभी बहुत देरी है। ଗୋଟେ ଟାଟୁ କରିଦେଇଥିଲା ଗୋଟେ, ଆମେ ଏଇଟା ପଳେଇ ଆସିଲି ଟାଟୁଟା ଆର ଲେଟ୍ ନା କହିଲା ବେଳେ। ଏଠି ମେଳା ବସିଛି, ଏଠି ଗୋଟେ ବୁଲି ନେବା ଫାଷ୍ଟ। ଏଇ ଶିବା। ହଁ? ମୁଁ ଏଟାର ଫାଷ୍ଟ ବସିଥିଲି। ଏଠି? ଏଟାରେ। ହଁ? ଏଟାରେ। ହଁ, ଠିକ୍ ଅଛି। ଫାଷ୍ଟ ଏଠୁ ଷ୍ଟାର୍ଟ କରି ଲାଷ୍ଟ କରିଥିଲି। ମୁଁ ଏଠି ବସ ଭାବୁଁ ଯେ। ଏଠି ବସତେ ମନ କର ବହୁତ ମତେ। ଏଠେ। ଆମକେ ତିନି ଚାରି ଜଣ କେନି ବସେଇ ଆନା ନାଇଁ। ବୋଇଲେ ନା ଜୁତା ନା ଏଇଟାରେ ବସତେ ନା ଏଇଟାରେ। ଏଠେ ଜୀବନ ଛାଡ଼ି ଯିବାର କଣ? ବଡ଼ ଅତକୁଡ଼େ ନିବ ଉପର। ଆର୍ ଏଗାରେ ତ ଭଗବାନ। ବାଜି ଯାଇ ଏଗାରେ। ଏଇ କୁଟା କୁଟି ହନ୍। ବାଙ୍ଗାଲି କେ ବସିଛନ୍। 60 ଟଙ୍କା ଏଟା। ଏଟା ହେଲେ 50 ଟଙ୍କା। ଏଟା 50 ଟଙ୍କା। ସିକ୍ସ ରାଉଣ୍ଡ, ଛଅ ଥର ଘୁରିବ 50 ଟଙ୍କା। ବାପରେ। ମୋର ନାଇଁ ଘୁରିବ ଛଅ ଥର, ମରିଯିମୁ ଶଳା। ଏଟା ପୁରା ବୁଲି ବି ନାଇଁ ପାରବେ ଏନ। ଏଟା କିଟା ଏଟା? ମଦ କା କୁଆଁ। ମଦ କା କୁଆଁ। ମଦ କା କୁଆଁ। ଏଟା ବାଇକଟା ଅଛି। ନା। କିନ୍ତୁ ଏଡେ ପରିବା କଟା ଛୁରୀ ନିଅନ୍ତୁ ମାତ୍ର 30 ଟଙ୍କାରେ। ବେଲ୍ କଟର ନିଅନ୍ତୁ ମାତ୍ର 30 ଟଙ୍କାରେ। ଆମର ଏଇ ଷ୍ଟଲକୁ ଆସନ୍ତୁ ଆଜ୍ଞା, ସାରା ଓଡ଼ିଶାରେ ସମସ୍ତଙ୍କୁ ଦିବାନା କରି। ଭଗବାନ, ଏଟା ବୁଲଲେ ପୁରା ବୁଲି ହଉନି, ଟେନସନ ହେଇଯିବ ଶଳା, ବୁଲି ବୁଲି କେତେ ବୁଲିବ? ତାହେଲେ। ବ୍ୟାଣ୍ଡ ବାଜିଗା ରେ ବାବା। ନା, କଲର ଚଢ଼ା ପେ, ଲାଲ କଲର। କାହା କଥା କହୁଥିଲା? भैया, आपको फोन पे कर देंगे 1000 रुपया, आप कैश दे सकते हैं? ଆମର କେନେ ନାଇଁ, କାଟୁକନା ସରଲା ଏଇନା। ମୁନା, ମୁନା, ମୁନା। କାଫି ନେବେ? ସେ ରିଲ୍ସ ଗୋଟେ ବନେଇଲା, ତାର ଖୁଲି ଗଲା ଦେଖ। ମୋର ବି ଫୁଲି। ନାଇଁ ଖୁଲି ବେଶୀ। କେଟା ଦିଦି? ମୋର ତ ହତା ହେଇନି। ହେଇଗଲା ଟାଟୁ। ଜୟ ମହାକାଲ। ଫୋନ କରିଥିଲୁ ଏଟା। ଆମେ ତାପରେ ଫୋନ କରିছি, ଫୋନ ଧରେନି। ସରିଲା, ତାପରେ ଆଥରେ ଖଡୁ କିଣତେ ଯିବା ଏଇନା। ଆରଗା ତ କିଣି, ତାପରେ ଏଇନା ଆମେ କିଣବା ଖଡୁ, ବାଛି ବାଛି କିଣତେ ଭାରି ବାଲା ପୁରା, ଯେ ନାଗବ ଦିତେ ଘୁତେ ହବ। 40 টাকা, পায়ের রসুন 40 টাকা, পায়ের পেঁড়া 40 টাকা, আপনার পছন্দের চাটা 40 টাকা। ବାହାରଲି, ଇନା ଯିବା ରଥ ବାଟେ ଆଥରେ ଯିତାଇ। ତ ମେଳା ବାଟେ ବହୁତ ବୁଲି ବୁଲି। ଆର୍ ମୁଇଁ ମୋର୍ ଆଜ୍ ଜୀବନେ ଗୋଟେ ବହୁତ ବଡ଼ କଥା ଶିଖିଲି, ମୋରଟା ତୁମାର୍କେ ସେୟାର କରି ହେବନି, ବାକି ଖାଲି ଗୁଟେ କଥାଟା କହିଥାଁ। ଜୀବନେ କେଭୁ ବି ମୋର୍ ଯେନ୍ତୁ କେଉଁ କାମ କରତେ ଖୁଜବାନି, ଆରୁ କାମଟା ମୁଇଁ ତ କହି ନାଇଁ ପାରମୁ, ଓଟା କହିଲେ ବହୁତ ଦୋଷ ହବ। ସମସ୍ତେ ଘରେ ଲୋକ୍ ବି ଦେଖବିନ୍ ନା, ତ ମୋକେ ଗାଲ୍ ବି ପାରନ୍ କି ମାରି ବି ପାରନ୍, ତ ଆର୍ କାହୁଁ ଛାଡ଼ି ବି ନାଇଁ ଦେବି, ଛାଡ଼ତେ ବି ନାଇଁ କହିମି, ତ ଓଟା ନାଇଁ କହିମୁ, ଓଟା ଖାଲି ଏନ୍ତୁନି କହିଥାଁ ଯେ ଗୋଟେ କାମ କରିଛୁଁ ଆଜକେ, ବହୁତ ବଡ଼ କାମଟା। ବହୁତ ଡେଞ୍ଜର ହେଇଛେ ମୋର୍ ସାଙ୍ଗେ। ତ ଓଟା ଛାଡ଼, ତାପରେ ମୁଇଁ ଏଇନା ତୁମାର୍କେ ଦେଖେଇ ଦଉଁ, ଆଥରେ ରଥ ଅତକୁ ବେଲେ ତ ଦେଖେଇ ନାଇଁ ପାରନୁ, କେନେ କେନେ ଆଡ଼ୁ ଡାଇରେକ୍ଟ ଆସିକରି, ତାପରେ ଇନଷ୍ଟାଗ୍ରାମେ ପଶିକରି ଲାଇଭ୍ ବନେଇନୁ, ଗୋଟେ ଲାଇଭ୍ ଦେଖେଇଦେନୁ। ତ ମୋକେ ପଚାରିଦେତିନି ଯେ କେଁଟା ଅଛିସ୍ ବୋଲି, ତ ମୁଇଁ କହିଦେନୁ ରାଇରଙ୍ଗପୁରେ। ତାପରେ ଆଥରେ ମୁଇଁ ତୁମାର୍କେ ଏଇନା ଦେଖେଇ ଦେଇଥାଁ ଓ ଜାଗାଟା, ଯେନ୍ଠୁ ରଥ ଟଣା ହବ, ଆଥରେ ଆଡ଼ୁ ଘୁରି କରି ନିତେ ହବ। ଆର୍ ମୁଇଁ ଦେଖେଇ ଦେଇଥାଁ, ମୋର୍ କ୍ୟାମେରାମ୍ୟାନ ବିଷୟ ଭାବି କରି ରାଇରଙ୍ଗପୁର ପଳେଇ ଆସିଛେ, ପୁରା ହାଫ୍ ପ୍ୟାଣ୍ଟ ବୁଲତା ହେ। ଏଇଟା, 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 ଓକେ, ନେଇ ଆସିଛେ, ଓକେ, ବିଷୟ ବଜାର କହିଛି। ମୋକେ କହିଲା ଯେ ଚ ବିଷ ହେଇଯିବା ଆର୍ କଭର ଚେଞ୍ଜ କରବା। କଭର ଚେଞ୍ଜ କରି ସାରିକରି ଡାଇରେକ୍ଟ ଓକେ ନେଇ ଆସିଛେ ରାଇରଙ୍ଗପୁର। ଏଟା ସର୍କସ ବାଟେ ବି ଭିଡ଼ ହେଲାନି ନା, ଗୋଟେ ବାଜାରଟେ ନାଗତା ଭିଡ଼ ଭିଡ଼ होता है। ଆରେ ଚଲି ଚଲି ବେଣ ବାଜିବ। ବହୁତ ଖତରନାକ। ନାଗୁନି ଗୋଡ଼କା ବଥା କଲା। ଆର୍ ହୋ ଟାଇମ୍ ଅଛେ 12:27। ମାନେ ଆରୋ 2ଟା ବେଳୁ ନା, 2ଟା ବେଳୁ କାଣା ହଉଛେ? 2ଟା ମାନେ ଆରୋ 2 ଘଣ୍ଟା ଅଛେ। ମରି ଯିତେ, ଆଜ୍ ମରି ଯିବା। ଚଲୁଛି ତ କେନ୍ତି? ମଝିରେ କିଛି ନାଇଁ ନି। ଏନା ପହଞ୍ଚି ଗଲେ, ଏଟା ପଛାଟା, ତୁମାରକେ ଆଗଲା ପଟୁ ଦେଖେଇ ଦମ। ଏନା ଖୁଲା ହେଇନି, 2ଟା ବେଳୁ ନା 3ଟା ବେଳୁ ରଥ ଟଣା ହବ, ଅତକି ବେଳେ ଖୁଲା ହବ। ଏଇନା ଟଣା ହବନି, ଆର୍ 2ଟା 3ଟା ହେଇଯିବ କହିନି ତ। ଆଉ ନାକି ଏଇନା ଆର୍ ଏଠେ ରହିବା ବି ନାଇଁ, ପଳେଇବା ଏଇନା। ଗୁରମେଇସାନି ଯିବା ମୋର୍ ଝି ଘର୍, ଏଠେ ଆଜ୍ ରହିଯିବା। ତାପରେ ଆଥରେ କାଲ୍ ଆଥରେ ଆସତେ ହବ, ଏଠକେ ବୁଲତେ ହବ ମୀନା ବଜାର। ଆର୍ ବର୍ଷା ବି ଦମେ ପଡ଼ୁଥାଏ ବୋଲି ରହିତେ ବି ମନ ନାଇଁ ହତେ। ଏଠେ ବର୍ଷା ଭିଜିଲେ ପୁରା ଜର୍ ଆସିଯିବ, ନାଇଁ କାକା? ମୋର୍ କାକା ବି ଯିତେ, ଆର୍ ମୋର୍ ଭାଇ ଦୁଇଟା, ମୋର୍ ଭାଇ ଦୁଇ ଜଣ ଅଛନ୍, ଆର୍ ମୋର୍ କାକାଟା ଅଛି। କହିଲା ଯେ ଚલો ପଳେଇବା, ଚલો, ଏଇନା ଆର୍ ରୁହନି ଏଠେ ତୁମେ ବି, ହମନେ ଆସମି ବୋଲେ। ମୋର୍ ଭାଇଟା ଗୁରମେଇସାନିଟା ତ କହିଲା ଚલો ବୋଲି ପଳେଇ ଚଲ, ରୁହନି ଆର୍, ହମନେ ଏଇନା ପଳେଇ ଦେଇ। ଆର୍ ଓ ସାଇଡଟା ଆଉ ରଥ ଆଗଲା ସାଇଡଟା ଯେନ୍ଟା ଟଣା ହବ, ଓଟେ ପୁରା ଭିଡ଼ ହେଇଗଲେନି ଇନ ଆଗୁ। ଆର୍ ଯେତେବେଳେ ରଥ ଟଣା ହବ, ଅତକୁ ବେଳ ତ ଆର୍ ଆଶା ବି ନାଇଁ ଚଲି ହବାର, ଓଟେ ଚଲି ବି ନାଇଁ ପାରବେ। ମୋର୍ କ୍ୟାମେରା ଝାପସା ହେଇଯାଇଛେ, ଦେଖା, ଝାପସା ହେଇଯାଇଛେ, ତୋର୍ ସାଇଡଟା ଝାପସା ଦେଖେଇଦେ, ଏନା ଭଲ୍ ଦେଖାଗଲା। ଏନ୍ତି କରବାର ବେଲେ ଏନା ଝାପସା ଦେଖେଇଦେ। ଏଟା ପାଣି ଭର୍ତ୍ତି ହେଇଯାଇଛେ ପାଣିଟା। ବର୍ଷାଟା ଛାଡ଼ବାର ନାମ ନାଇଁ ନିତେ। ଶଳା ଆରୋ ଜୁରକେ ଆରୋ ଜୁର ପକେଲା, ପୁରା ଭିଜି ଗଲୁ। ଏଟା କାଇଁ ନ ଗାଉ ବର୍ଷା ତ ଶୁନେ ସମସ୍ତେ ପଳେଇଥାନ୍। କେଉଁ ବି ଆସ୍ତେ ଖୋଜୁନି ଏନ୍ତୁ ବର୍ଷା ଯଦି ହବ ରଥ। ଆର୍ ତୋର୍ ବର୍ଷା ମାନେ ଅଲଗା ପ୍ରକାର ବର୍ଷା ଅଛେ। ମୋର୍ ମୁଣ୍ଡଟା ବି ଭିଜି ସରଲାନି। ରାଇରଙ୍ଗପୁର ବସେ ବସି କରି ତଲକ ଛକ ପହଞ୍ଚିଲି। ମୋର୍ ଝି ଘର୍ ତଲକ ଛକ ନାଇଁ, ଏଇ କି କହେମୁ? ସାମଡାଡି। ସାମଡାଡି। ମୁଁ ସାରାବେଳେ ଭୁଲି ଯାଇଥାନ୍ ନାମଟା। ସାମଡାଡି। ଆର୍ ଆଜକା ରଥଟା କେନ୍ତୁ ନାଗଲା, ମୋକେ କୁଡ଼ି କହେବା, ଆର୍ ମୀନା ବଜାରଟା କେନ୍ତୁ ନାଗଲା। ରଥ ତ ନାଇଁ ଦେଖି ପାରନୁ, ଏନ୍ତୁନି କହିଦେନୁ ଏଟା। ମୀନା ବଜାରଟା କେନ୍ତୁ ନାଗଲା, ମୋକେ କୁଡ଼ି କହେବା। ଆର୍ ଏଇଠି ମୋର୍ କାଳୁ ବୁଲିବା ସମାପ୍ତ।